नमस्कार दर्शक बन्धु पर पल्स टुडे को, को स्वागत गरुछ पल्स स्टुडे र द्वितीय प्रसंग जहाँ शीर्षक आम पंजाब इफेक्ट अर्थात पञ्जर म्युनिसिपाल कर्पोरेसन ए म्युनिसिपाल काउन्सि पञ्जा सिभिक बडी पोलस र जो फलाफल सामनाको आसि ता समस्त चकित कला गोटे फलाफल फड़। प्रथमे फलाफल आजर पकाटी म्युनिसिपाल कर्पोरसन जाइ कङ्ग्रेस हातको भारतीय जनता पर्टी कणुसी गोटे पाइबार समर्थ है शिरोमणि अकाली दल दलको गोट म्युनिसिपाल कर्पोरेसन मिले अनुमान करा जाई पारे जे जफल -फड़ कूचित गरु आमे काहीक पंजाब इफेक्ट बोलिया अभिहित गरुछु जो सात म्युनिसिपाल कर्पोरेसन कांग्रेस जिति ସେ ସାତଟି ହେଉଛି ଅବହର ଭାଟିଣ୍ଡା କପୁରଥାଲା ହୋସିଆରପୁର ପଠାନକୋଟ ମୋଗା ଏବଂ ବାଟଲା ଅର୍ଥାତ ଏ ସାତଟିଯାକ ଫଳାଫଳ କଂଗ୍ରେସ ସପକ୍ଷରେ ଯାଇଛି ପ୍ରଥମରୁ ମୁଁ କହି ରଖେ ଯେ ଏଇ ସିଭିକ୍ ବଡ଼ି ପୋଲର ଫଳାଫଳ ଯାହା ସାମ୍ନାକୁ ବର୍ତ୍ତମାନ ଆସିଛି ଏହା କୌଣସି ଭାବରେ କେନ୍ଦ୍ର ସରକାରଙ୍କ ପାଇଁ ଆଗାମୀ ଯେଉଁ ନିର୍ବାଚନ ଆସୁଛି ଇଏ ରେଫରାଣ୍ଡମ୍ ନୁହେଁ ମୁଁ ଏକଥା ପ୍ରଥମରୁ ସ୍ପଷ୍ଟ କରୁଛି বা ইয়ে কিছু গোটে বড় সংকেত নুহে একথা স্পষ্ট করছি। কিন্তু এই গুরুত্বপূর্ণ যে বুঝুব যে মুহাকে চাহুথি যে সিভিক বডি পোলস ফলাফল যে কংগ্রেস বিপুল বিজয় হাসল করেছে না ভারতীয় জনতা পার্টি মূল পোচ হয়েছি তা নুহে শিরোমণী অকালী দল ভালো প্রদর্শন করে পার্লা না ତା' ବି ନୁହେଁ ତାହେଲେ ଆପଣ ପଚାରିବେ କ'ଣ ଗୁରୁତ୍ୱପୂର୍ଣ୍ଣ ଯଦି ଏ ତିନୋଟି କଥା ଗୁରୁତ୍ୱପୂର୍ଣ୍ଣ ନୁହେଁ ତାହେଲେ କ'ଣ ଆପଣ ଆନାଲିସିସ୍ କରିବେ ମୁଁ ଆନାଲିସିସ୍ ଏଇଆ କରିବାକୁ ଚାହୁଁଛି ଯେ ଏଇ ଫଳାଫଳ କ'ଣ ସୂଚିତ କରୁଛି ଏ ଫଳାଫଳ କୌଣସି ରାଜନୈତିକ ଦଳକୁ ନିର୍ବାଚନରେ ପରାସ୍ତ କରିବା ଯେତିକି ଗୁରୁତ୍ୱପୂର୍ଣ୍ଣ ନୁହେଁ କୌଣସି ରାଜନୈତିକ ଦଳକୁ ନିର୍ବାଚିତ କରିବା ବା ଅଧିକ ସଂଖ୍ୟକ ପ୍ରତିନିଧି ତାର ନିର୍ବାଚିତ କରିବାର ସୁଯୋଗ ଦେବା ଯେତିକି ଗୁରୁତ୍ୱପୂର୍ଣ୍ଣ ନୁହେଁ ଏହା ସେତିକି ଗୁରୁତ୍ୱପୂର୍ଣ୍ଣ ଏହା ହେଉଛି ଲୋକମାନଙ୍କର ତାକତ लोक गणतन्त्रले लोकर जोटा सबुठु शक्तिशाली अस्त्र सि हौ भोट अर्थात गोटे पटे कृषक आन्दोलन चाहिँ एवं पञ्जाबु विशेष गरिक अधिक कृषक आन्दोलन सामल हो छब्बिसठु जे प्रकार र चेष्टा या भण्डुर ता समर्थ चासी एसी द्वारा है त्यो को जते प्रयास सरकार सक्षम हौ नाँति समिति सक्षम हौ সেতক বেলা নির্বাচন হয়েছি তেমন আপন মানে বুঝা দরকার যে যনসাধারণ মানে এতে ভোট দিয়েছেন সে চিন্তা করেছেন এই কথা যে তাঁর গণতন্ত্র সবুঠু শক্তিশাড়ী অস্ত্র ভোটটি রইচি দল সান ভারতীয় জনতা କଂଗ୍ରେସ ଅଛି ଶିରୋମଣି ଅକାଳୀ ଦଳ ଭଳି କିଛି କ୍ଷେତ୍ରୀୟ ପାର୍ଟି ମଧ୍ୟ ଥିବେ ଅନ୍ୟ ରାଜ୍ୟରେ ନିର୍ବାଚନ ଆଗକୁ ହେବାକୁ ଯାଉଛି ୱେଷ୍ଟବେଙ୍ଗଲ କଥା କୁହାଯାଇପାରେ କେରଳ କଥା କୁହାଯାଇପାରେ ତାମିଲନାଡ଼ୁ କଥା କୁହାଯାଇପାରେ ତେଣୁ ଏଇ ଯେଉଁ ରାଜ୍ୟ ଗୁଡ଼ିକରେ ନିର୍ବାଚନ ହେଉଛି ତା' ପାଇଁ ସଙ୍କେତଟି କ'ଣ ତା ପାଇଁ ସଂକେତ ହେଉଛି ଏଇଆ ଯେ ଜନସାଧାରଣ ତାଙ୍କ ପାଖରେ ଥିବା ସବୁଠୁ ବଡ଼ ତାକତ ହେଉଛି ଭୋଟ ଅର୍ଥାତ୍ ସେ ଭୋଟ ହେଉଛି ଗଣତନ୍ତ୍ରର ମୂଳ ପୁଞ୍ଜି ତେଣୁ ଯେଉଁ ରାଜନୈତିକ ଦଳ କ୍ଷମତାରେ ରହିବା ପାଇଁ କ୍ଷମତା ଦଖଲ କରିବା ପାଇଁ যেতে চেষ্টা কলে ক্ষমতা দখল পারিবে পেঁ ক্ষমতার অধিক সময় রহি পারিবে না যে পর্যন্ত জনসাধারণ অর্থাৎ তাঁকর যে মালিক যে ভোট দিয়ে নির্বাচিত করছেন সেতু বুঝবে যে ভোট হচ্ছে সবুঠ শক্তিশালী অস্ত্র তা পাখে অনেক এই প্রকার ফল প্রদান করবে এবং এই কা সবুঠু বড় ঝটকা এই বিজেপি পঞ্জাবর ক্ষমতায় ন যেতবে বিজেপি ক্ষমতার লা শিরোমণি অকালী দল কান্ধরে চডিকি ক্ষমতা উপভোগ করুণু যে কেবে যে বিজেপি সম্পূর্ণ মূলপোচ হয়ে গলার বিজেপি বড় ঝটকা না বিজেপি মূলপোচ হয়েছে সত কিন্তু বিজেপি ঝটক্কা বলে কুযাইপার না এপ্রিম কারণ বিজেপি সেটি ক্ষমতা দখল করা মুড্র আগর নমতা দখল একা করে করে নিমণি অকালী দল কান্ধের গোটে ক্ষেত্রীয় রাজনৈতিক দল কান্ধের চড়ি ক্ষমতা উপভোগ করুটা এবং গোটিয়ে ছোট উদাহরণ আপনার সামনা আনবি যে କ୍ଷମତା ବା ସତ୍ତାରେ ରହିବାର ଯେଉଁ ମୋହ ଏବେ ଭାରତୀୟ ଜନତା ପାର୍ଟିକୁ ଘାରିଛି ତାର ଗୋଟେ ସଦ୍ୟତମ ଉଦାହରଣ ହେଉଛି ତ୍ରିପୁରା ମୁଖ୍ୟମନ୍ତ୍ରୀଙ୍କର ଗୋଟିଏ ବୟାନ ଯେ ନେପାଳ ଏବଂ ଶ୍ରୀଲଙ୍କାରେ ଭାରତୀୟ ଜନତା ପାର୍ଟି ସରକାର ଗଠନ କରିବା ଦରକାର ଏଇଥିରୁ ଆପଣମାନେ ଭାବନ୍ତୁ ଯେ ଭାରତ ଭିତରେ ଭାରତୀୟ ଜନତା ପାର୍ଟି ଆଉ ଚାହୁଁନାହିଁ ଭାରତୀୟ ଜନତା ପାର୍ଟିର ରାଷ୍ଟ୍ରୀୟ ନେତାମାନେ ଚାହୁଁଛନ୍ତି ଭାରତ ବାହାରେ ମଧ୍ୟ ରାଜନୀତି କରିବେ ସରକାର ଗଠନ କରିବେ ଆଉ ନିଜ ଦଳକୁ ପ୍ରତିଷ୍ଠିତ କରିବେ ତେଣୁ ଏଇ ଯେଉଁ ଉଦ୍ଦେଶ୍ୟଟି ବୋଧହୁଏ ପଞ୍ଜାବବାସୀ ବୁଝିପାରିଛନ୍ତି ଯଦି ଏଇ ଉଦ୍ଦେଶ୍ୟଟି ପଞ୍ଜାବବାସୀ ବୁଝିନଥାନ୍ତେ ତାହେଲେ ଏହି ପ୍ରକାର ଗୋଟିଏ ସନ୍ଦେଶ ଆପଣଙ୍କ ସାମ୍ନାକୁ ଆସିନଥାନ୍ତା ଏବଂ ମୁଁ ପୁଣି ଥରେ ଦୋହରାଇବି ଯେ ଇଏ କୌଣସି ଆସୁଥିବା ନିର୍ବାଚନ ପାଇଁ ରେଫରେଣ୍ଡମ୍ ହୋଇନପାରେ କିନ୍ତୁ ଏଇଥିପାଇଁ ଗୁରୁତ୍ୱପୂର୍ଣ୍ଣ ଯେ ସାଧାରଣ ଲୋକମାନେ ଅର୍ଥାତ୍ ଆଗକୁ ଆସୁଥିବା ରାଜ୍ୟର ନିର୍ବାଚନ ଯେଉଁ ଯେଉଁ ରାଜ୍ୟରେ ରହିଛି ସେ ୱେଷ୍ଟବେଙ୍ଗଲ ହେଉ ତାମିଲନାଡ଼ୁ ହେଉ କେରଳ ହେଉ ଯେଉଁ ରାଜ୍ୟରେ ନିର୍ବାଚନ ରହିଛି সেই রাজ্যর লোক মানে বা ভোটর মানে বুঝবা আরম্ভ কলেণি কি যে ভোট হোক সবু বড় অস্ত্র এবং কোণ সে রাজনৈতিক দল নিজ ইচ্ছার ক্ষমতায় রইপার না বা ক্ষমতা দখল যা স্বপ্ন থাকে ক্ষমতা দখল যা ইপ্সিত থাকে সে যেতে চাইলে মধ্য ক্ষমতা জাবুড়ি ধরবার অধিকার তাকু গণতন্ত্র দেই না বিশেষ করি ভারতীয় গণতন্ত্র তেমু ইয়ে গোটে বড় সন্দেশ আগামী সময় ক্ষমতা দখল করা জয় করা সরকার গঠন করা যদি কোণী রাজনৈতিক দল ভারতীয় জনতা পার্টি ভাল চাহু থাকে তাহলে অন্তত পক্ষে সে স্বপ্ন তাঁর ভঙ্গ হয়েছে এবং লোক এখন তাঁর তাকত দেখছেন কৌশি রাজনৈতিক দলের বিজয় পরাজয় বড় কথা নহে ইয়ে সেই তাকত লোকান ସେହି ଅସ୍ତ୍ର ଲୋକମାନଙ୍କର ଲୋକମାନେ ଏକଥା ବୁଝୁଛନ୍ତି ପଞ୍ଜାବରେ ବୁଝିଲେଣି ତେଣୁ ଅନ୍ୟ ଯେକୌଣସି ରାଜ୍ୟରେ ଯେଉଁ ରାଜନୈତିକ ଦଳ ଏବଂ ବିଶେଷ କରିକି ଭାରତୀୟ ଜନତା ପାର୍ଟି ଯଦି କ୍ଷମତା ଦଖଲ କରିକି ପୁରା देशको निज अक्तियर रकेको सबुठु बड सन्देश भारतीय जनता पार्टी नेतृत्व बुझ्नु नबुझु निज र गरिकार न नकरन्तु किंतु ये हौँ देशप्रै सबुठु बड सन्देश पंजाब र यो जो सिभिक बडी पोल्स र फलाफल म आउनु एवं जोप पंजाब इफेक्ट बोली त नाटी म अभिहित गरि बड सन्देश समस्तको যে সব বড় অস্ত্ৰ হ'ল লোকৰ পাখেৰে ভোটৰ পাখেৰে অস্ত্ৰ হ'ল ভোট তুমি লোক নচাহলে কোনো ৰাজনৈতিক দল যেতি চেষ্টা কলে ক্ষমতা দখল কৰি পাৰিব নাহি ক্ষমতাৰে লবা সময় ৰপাৰিব নাই এই শেষ কৰিব আজিৰ পল ষ্টুডিঅ' নমস্কাৰ